ఇది 215కి ఈ రెండేళ్ళు యాద అవుతుంది సార్. సేమ్ కదా సార్. అది లెంత్ తక్కువ ఉంది సార్. ఇది పైప్ కూర్చున్నాయి. అది కూడా లెంత్ డిఫరెన్స్ వరం పైప్. అదే ఇది అవుతుంది, అది అవుతుంది. 215 అవును ಸಾರ್. ಸ್ಮಾರ್ಟ್ ಎರಡನೇ ಆಗುತ್ತೆ. ಬುಸ್ ಹೊಡಿಬೇಕಲ್ಲ. ಯಾವ ಬುಸ್? ಚೆನ್ನಾಗಿದೆ ಸರ್. ಇದು ಬುಸ್ ಚೆನ್ನಾಗಿತ್ತು. ಚೆನ್ನಾಗಿದೆ. ಎರಡಕ್ಕಿದೆಯಲ್ಲ ಬುಸ್? ಹೌದು, ಇದು ಎರಡಕ್ಕಿದೆಯಲ್ಲ ಬುಸ್? ಹೊಂದ್ಕೊಂಡಿದೆ. ಚೆನ್ನಾಗಿದೆ ಸರ್. ಬುಸ್ ಅಂತ பெயிண்ட் அடிக்குது அಷ್ಟೇ. இது இந்த மார்க் இருக்குல்ல, இது அப்படியே இருக்கு, ஒன்றும் பிரச்சனை இல்லை. இது நம்ம இது கஸ்டமர் இருக்குல்ல, இது நம்மளுக்கு நம்ம கஸ்டமர்